ମିକି ଖାଉଛୁ କିସ ତୁ? হ্যাঁ হাই কর তো হাই হাই কর হাত হলি হাই কর মা কাହିଁ মା କେଇଠି ଅଛନ୍ତି? କୋଉଠି? ସେଇଠି ବସିଛନ୍ତି ମା। ତମେ କିସ କରୁଛ କି? ଚକେ ଖାଉଛ? ଚକେ ଖାଉଛ ତ? ହଉ ହଉ। ହାତୀ ଧୋଇବ? ହଉ ଚାଲ ହାତୀ ଧୋଇବା ଚାଲ। ହାତୀ କେଇଠି ଧୁଆ ହୁଏ? ହାତୀ କେଇଠି ଧୁଆ ହୁଏ? ମାମା ଧୋଇ ଦିଅନ୍ତି। ସେଇଠି ହାତୀ ଧୁଆ ହୁଏ। ଜଳ ଅଛି ହାତୀ ଧୁଆ ହଉଛି? ପାଣି ଅଛି? ଅଛି ନା ନାହିଁ? ନାହିଁ ପାଣି? ହଉ ପାଣି ଆଣିଦବା। ହଉ ହାତୀ ହାତୀ ଧୋଇବାର ଅଛି? ହଉ ଧୋଇ ପକ। ସଫା ହେଲା? ମିକି ହାତୀ ସଫା ହେଇଛି ନା ହେଇନି? ହାତୀ ସଫା ହେଇଛି? तू काट जाओगे? डबा खस बुकुଛୁ ଛୁଆ ମିକି ମିକି ମା କାଢି ଯିବ ମା କାଢି ଯିବ। किस हाथ किस होई हाथ किस होई माँ काढ़ी जीवु सी करते जीवु सी सी हौ हौ तू टे बाय बाय करदे तो माँ आए टे बाय बाय करदे बाय बाय करदे टे ये दे दे 5 करदे टे हाँ